መርሐበኩም ትረይም ወቅሩብ እንደገበኩም ህታባ ቴሌቪዝዮን ኤርትርያ ለትትረከቡ ሓይሳም ሓይሳት ይፈትና እግለ ሰዓት ለዱሉ ኢላላ አክባር ትግሪት ላቀድም እግልኩም ረመዳን መሐመድ ኑር ተይባና መታባት በኪተት ትምነግልኩም። አሰልፍ አርስ አኽባር። ተቅሊም አንሰበ መሻረከት አንሳት ታዕሊም ስኒ ክምሰል ሄረ ሸርሐም። ዕላቀት ሱላስየት ተደቆቦ ታዕሊም ህመት ክምሰል ባ ወድሐም። ማሕበር መትበራተ ደም ምራድ ኖስ አቅሊም ቅብለት ባህር ቀያሕ አበው ተራም። እተ ግብለት አፍሪካ ስጋ ለተዓልብ መሰሰት ፈርያታ እግል ትሳብት ቀሰበት። ሕኩመት ሱርያ ድድ መዋጥኒን ለዐድ ለገባ ስሙም ጋዝ ክምሰል ይትነፋ ሸርሐት። ኢራን በርናምጅ ነወዊሃ ክምሰል ይተባጥር አፍሀመት። ዲብ ተፋሲል አክባር እግል ንትዓዴ፣ ዲብ አቅሊም ዐንሰበ መሻረከት ወመጃገረት አንሳት ዲብ ካልኣይት ደረጀት ዐቦት ትሰጅል ክምሰል ህሌት መስኡል ውሕደት መዳርስ ካልኣይት ደረጀት ዲብ አቅሊም መምህር ተክለሰንበት ዘርኣይ ሐበረ። ዲብ አቅሊም አርበዕ ናይ ብሕታ ለብእተን 18 መዳርስ ካልኣይት ደረጀት ክምሰል ህለያ እንደ ሐበረ መምህር ተክለሰንበት፣ ለአግደ ዐቦት መሻረከት መጃገረት አንሳት ለትትረአ እተን መዳርስ ካልኣይት ደረጀት ኮምፒተራት፣ መክተባት ወማዕመል ለበን ወምን ገበይ ቅጥራን ለኢረይመያ ክምሰልተን መ ህይ ሸርሐ። በቃዐተን በከስስ ህዬ ዲብ ሐልፈት ሰነት ድራሰት ምን 90 እስክ 100 ንቅጠት ውቅል ምነ ሰጀለው 110 ደረሳይ ለ56 አንሳት ክምሰል ዐለያ፣ ዮም ዓመትመ ለትወቀለት ንቅጠት ምነ አምጸው 105 ደረሳይ ለ64 አንሳት ክምሰልተን አብርሀ። ምን ሰነት 2011 እስክ ሰነት 2017 በመድረሰት ዋርሳይ ካሎ እንደ ጌሰው ዲብ እምትሓን ሸሃደት ካልኣይት ደረጀት ምነ ሻረከው ሐድ 11,000 ደረሰ ናይለ አቅሊም ለ45.2 ምእታይት ናይ ዲግሪ፣ 37 ምእታይት ህዬ ናይ ዲብሎም ንቃጥ እንደ አምጸያ ዲብ መአሰሳት ተዕሊም ውቁል እግል ለአተላለያ ክምሰል ቀድረያ አፍሀመ። መምህር ተክለሰንበት ደንጎባ ዲብ አቅሊም ዐንሰበ ትትረአ ለህሌት ዐቦት አንሳት ዲብ ተዕሊም ምን መሻረከት ዲብ መጃገረት ትጠወር ክምሰል ህሌት ትወድሕ። እትሊ ወክድ እሊ ህዬ ምስል ውላድ ተብዕን እንደ መጣወርያ ምኖም ወለዐል ገብአ ክምሰል ህለያመ ህዬ ሸርሐ። ዲብ አደቀቦት ተዕሊም ዋልዴን ለተአሻርክ ዕላቀት ሱላስየት ሰበት ተ፣ ዲብ ወጀሆት ደረሰ ውላዶም ዶሮም እግል ለዓቡ ኤሪና ለሰአለቶም ሙደርሲን ወአንፋር ልጃን ዋልዴን አትፋቀደው። ሙዲር መድረሰት ካልኣይት ደረጀት ባሕር ቀያሕ አሰይድ ወርሽ ኪዳኔ፣ ፍንጌ ሙደርሲን ደረሰ ወዋልዴን ለተሀሌ ዕላቀት ሱላስየት ዶር ዋልዴን እማነት አሳስ ክምሰልተ እንደ ሐበራ፣ ሓለት ደረሰ እግል ልታብዐ ወፍገሪት ተዕሊም እግል ልትደቅብ እስሶት ልጃን ዋልዴን ምህም ክምሰልተ አፍሀመ። አሰይድ ወርሽ እንደ አትላ ፍገሪት ደረሰ ምነ ለዐበ ዐዋምል ዲብ ዐምልየት ደሪስ ወአድረሶት ለሳድፍ መሻክል ወመጋድዕ እብ ገበይ ልጃን ዋልዴን እብ መዓወነት ሙደርሲን ወዋልዴን ሐል ሻፍግ አምጽኦት ክምሰልቱም ህዬ ሐበረ። አንፋር ልጅነት ዋልዴን ዲብ ሀበው ረአይ አክላቅያት አሳስ ፍገሪት ሰኔ ሰበት ቱ፣ እሊ እግል ልግባእ ዲብ አትፋዘዎት ሰደይት ለሐምቀው ደረሰ፣ አትናያት ፈዳብያም ዲብ ሰሖት ነዋቅስ ለለርኡ ወብዕድ አምዕላይ ወራታት ደረሰ ለገይስ ቃድያት ዲብ ታብዖት በርናምጅ ትሩድ እግል ልሰርግሎ ክምሰል ወጅቦም ህዬ ሸርሐው። ሙደርሲን እብ ጀህቶም ጅህድ በይኖም ካፊ ሰበት ኢኮን፣ አሰሶት ወአሽቀዮት ልጃን ዋልዴን ምህም ክምሰልተ እንደ ሐበረው፣ ዋልዴን እብ ዓመት ዲብ መዳርስ እት መጽኦ ሓለት አጀኒቶም እግል ልታብዖ ክምሰል ቦም አፍሀመው። ማሕበር መትበረዐት ደም ፈርዕ አቅሊም ቅብለት በሐር ቀያሕ ዲብ መዲነት ባጽዕ ሌጠ ክሉብ ለዐላ ወራታቱ ዲብ ምዴርያት ግንዳዕ፣ አፍዓበት ወናቅፋ እንደ አፍየሐ እግል ለአከዶ ደማነት ደም ክምሰል ከድም ሐበረ። ርኢስ ለማሕበር አሰይድ ሀይለ ተወልደ ብርሃን እግል ኤሪና ለሀበየ ሐብሬ፣ እሊ ምን ልትአሰስ ሐምስ ሰነት ዋዲ ለሀለ ማሕበር እግል ሳልሰይት ኢነቱ ፊራሮ ጀምዕ ደም ክምሰል ወደ እንደ ሐበረ፣ ብዝሐ መትበረዐት ደም ምን ሰነት ሰነት ዲብ ለዐበ መጽእ ሰበት ሀለ፣ ዲብ ሀደፉ ክምሰል በጽሐመ ህዬ አፍሀመ። እተ ሐልፈያ ሰለስ ደርበት መትበረዕ ደም ዲብ ባጽዕ ወግንዳዕ ሌጠ 1560 ዩኒት ደም ክምሰል ጀምዐ እንደ ሐበረ፣ በንበን ገብእ ለዐለ ወራታት እብ ማሕበር ሐቆ ትከምከሙ ዝያድ ለለአዳምዕ ክምሰል ገብአመ ህዬ ሐበረ። ለዐበ ብዝሐ አንፋር ደረሳ ቶም እንደ ቤለ አሰይድ ሀይሌ፣ መስተቅበል ለማሕበር ወለሰርጉል ወራታት ደማነት ክምሰል ቡ እንደ ሐበረ፣ ብዝሐ መትበረዐት ደም እብ ዓመት ምራድ ኖስ ለልትበረዖ ህዬ እብ ፍንቲት ዲብ ወስክ መጽእ ሰበት ሀላ፣ ጠለብ እስብዳልያት ለአተምም እቱ ወክድ ረዪም ክምሰል ኢኮንመ አፍሀመ። ማሕበር ጅንስ ደም አንፋሩ እንደ አመረ፣ ዕንዋኖም እንደ ሰጀለ እተ ለአትሐዘ እቱ ወክድ፣ ዲብ መአሰሳት ዓፍየት ክምሰል መጽኦ እግል ልግበእ ለሰደ አብሳር ለአተ ክምሰል ሀለ እንደ ሐበረ አሰይድ ሀይሌ፣ እት ወራታቱ ተእሲር እኩይ ለወደ መጋድዕ ሐል እግል ልርከብ ለከስሶም ጀሃት መትዓዋን እግል ሊደያ እግሎም ትፋነ። ፈረ ወዛረት ዓፍየት አቅሊም ግብለት ዲብ ሸዕብ ለወድዩ አትፋዞት ዓፍየት ወለለህይብ መሓደራት ዝያድ ፍቅሪት እግል ለሀብ ህድግ እግል ዐቦት እባ ትብል ስቅራት እግል 20 አንፋር ወዲብ አትፋዞት ዓፍየት ለአሸቁ ሰብ ሽርከቱ መሓደራት ሀባ። እተ ምን ዮም 27 ፌብርዌር እስክ 2 ማርስ እት መዲነት ድባርዋ ለተሀየበ መሓደራት ተርጀመት አህምየት ህድግ፣ እስትራትጅየት ወአድምዖት ህድግ፣ አብሳር ህድግ፣ ሰኒ ወእኩይ ተእሲር ህድግ ዲበ ልብል አርእስ እብ ሰብ መቅደረት ተውዴሕ ተሀየበ። ለገብአ አትፋዞት ወለ ልትሀየብ መሓደራት እግል ለአድምዕ ደራሰት ከልፍየት መተንስየት ለልትነፈዕ እቡ አብሳር ህድግ ወሓድረት ሓለት መተንስየትከ ገሌ ምነ ምህም ዐዋምል ክምሰልቱ እንዴ ሐበረው ለሰብ መቅደረት ህድግ እብ አግቡይ ዕልም ሐቆ ለትነፈዕከ እቡ ዝያድ ፍገሪት ክምሰል ህይብ መሐበረው። መስኡል ፈሬዕ ውዛረት ዓፍየት አቅሊም ግብለት አሰይድ የማነ ሀይለ እት አስመዐ ከሊመት፣ ሀደፍ ለመሓደራት መቅደረት አትፋዞት እግል ትዕቤ ወዲብ ሙጅተማዕ ለልትረአ ዐዋዲ ዴራይ እብ ፈዛዐት እግል ልሸነክ ክምሰልቱ እንዴ አፍሀማ፣ ሙሽተርከት እበ ከስበው አምር ፍገሪት ትትረከብ ምኑ ዲብ ክምሰል ህሌት ዲብ ለአፍህም ለአትፋዝዖት ዝያድ እግል ልተላሌ ትላከ። ፈሬዕ ማሕበር ወጠን አዋልድ አንሳት ምዴርየት ድጌ ለተአደምዕ መሻረከት ዲብ ኩሉ መጃላት እግል ትተከድ ወመትነፍዐትላ ልዳለ ለሀለ ክዳማት እግል ልግበእ ዲብ አደቅቦት መትነዛም ከድመ ክምሰል ህለ ሸርሐት። እታ ዲብ እዳረት ደዋይሕ ሐሻኪቶ ለገብአ ማሕበር ጀብሀት ሸዕብየት እግል ዲሞቅራጥየት ወዐዳለት ለትነዘመ እጅትማዕ መስኡላ ፈሬዕ ማሕበር ወጠን አዋልድ አንሳት ኤረትርያ ዲባ ምዴርየት አሰይደ አምነ ስዒድ ዲባ መጃል ተዕሊም ለሀለ ኢመትሳዋይ እግል ልስኔ ወዐዋዲ ዴራይ እግል ልሸነክ ለትኤተነ በርናምጅ እግል ልትዐወት እስክ ደገጊት ለልትከሬ መትነዛም እግል ህሌ ጅህድ ገብእ ክምሰል ሀላመ አፍሀመት። መስኡል ጀብሀት ሸዕብየት እግል ዲሞቅራጥየት ወዐዳለት ዲበ ምዴርየት አሰይድ ዐብደልከሪም ዑመር ብጀህቱ፣ እምበል መሻረከት አንሳት እግል ትትአከድ ለትቀድር ዐውቴ ሰበት አለቡ፣ መሻረከት እግል ትደቅብ፣ አርድየት እግል ትጥፋሕ ወመትነፍዐት ለገብአ እቡ አብካት እግል ለህሌ ለልሰርገል በርናምጅ እብ ካድም ሕበር እግል ልተላሌ አትፋቀደ። እተ መናሰበት እብ መናሰበት 8 ማርስ እድንያይት አምዕል አንሳት ዲበ ትነዘመ መዕሉማት ዓም ለተዐወተያ አንሳት ጀዋይዝ ትከበተያ። እግል ሰዓት እለ ዱሉይ ለዐለ አክባር ቀበት ዐድ ትለታማለም ተ ዲብ አክባር ካርጅ ነዐዴኩም ተሐቆለ መትዐደይት ሙሲቀት። ነርሕብ ብኩም ድግማን። ግብለት አፍሪቃ ስጋ ለተዐልብ መአሰሰት እብ ሰበብላ ዲብ ፈርያተ ለትርኤት ፈርሀት ዓፍየት ውዙዕ ላለተያ ምን ዐዳጋ እግል ትስሐብ ትቀሰበት። እሊ ሸርሕ ላለ ዲብ ፈርያታ ሰበብ ሞት ዝያድ 180 ነፈር ላቱ ሊስቴሪያም ለልትበህል ዴራይ ባክቴርያ ክምሰል ትረከበ ሐቆ ለተአከዳቱ። እበ ሳደፈ መሻክል ለለአመት ውዛረት ዓፍየት ግብለት አፍሪቃ ለመአሰሰት ዲብ ዐዳጋ ለትወዘዐ ፈርያታ እግል ትስሐብ ወእግል ለአረይ ተዕዊድ እግል ተሀብ አማውር ሑልፍት ህሌት። እግደ ዘባይን ለመስነዕ ላተን ግዋሬ ድወል ቦትስዋና፣ ማላዊ፣ ሞዛምቢክ፣ ዛምቢያ ወናሚብያ ምን ግብለት አፍሪቃ ለእተ ለጸንሐ ፈርያት ስጋ ማንዓት ህለያ። ለድወል ፈርያት ስጋ ሌጠ እንዴ ኢገብእ ፈርያት ሐሊብ ወሐምሌመ ማንዓቱ ክምሰል ህለ ልሸርሕ ሀላ። እሊ ዲብ ጀምሁርየት ግብለት አፍሪቃ እትላ እትረአስ ስጋ ለአትረአ ስሙም፣ ቀደም እለ እባ ባክቴርያ ምነ ሳደፈ ሕድ ለሸብህ ዛሂረት ለአከ ክምሰልቱ እድንያይት መነዘመት ዓፍየት ሻርሐት ህሌት። ዲብ ሱርያ ሕኩመት ለዐድ ሰብ ደሐን መዋጥኒን ወዴቱ ለትበህል ለሀለ ህጁም አስለሐ ስሙም እብ ሑር እድንያይት ጀሀት እንዴ ልትጋነሐ ቀራር እግል ልትነሰእ ሕኩመት ሩስያ ዮም 6 ማርስ አተመረት። በዐል ንሳል ሕኩመት ሩስያ ዲሚትሪ ፔስኮቭ ዲብ ሀበዩ ሸሬሕ ዐዱ ለዲብ ሱርያ ገብእ ልትበህል ለሀለ ህጁም ጋዛት ስሙም ተሕቂቅ እግል ቲደቱ ወለ ወዴቱ እግል ልትአከድ ለተእይድ እምበል ገዛህ እብ እድንያይት ጀሀት ተሕቂቅ ዶል ልትአከድ ሌጠ ክምሰልቱ ሐበረ። ህቱ እንዳትለ እሊ አስክ ኢተአከደ ዲብ ሕኩመት ሶርያ ሸክወት መትናፍዖት አስልሐት ስሙም እግል ትትቀደም እተ ክምሰል ኢልትቀደር ወምስዳር እግል ትትነሰእ ክምሰል ኢወጅብመ ተሐበረ። አሜሪካ ወበዐል ሸርከተ ላተን ድወል ሕኩመት ሶርያ ዲብ ሰብ ደሐን ህጁም ስላሕ ስሙም ክምሰል ወዴት ዶል ልትአከድ ዲብ አህዳፍ ሕኩመት ሱርያ ህጁማት ክምሰል ወዴ ለሐዝረ ክምሰል ጸንሐ ለልትአመር ቱ። ሕኩመት ሱርያ ለትትቀደም ህሌት ሸክወት ምን አማን ለሬመት ክምሰልታ ለዐለ እግላ ህዬ እበ ወዴት እትፋቅየት እት ቀደም ናይ እድንያይ መተቅብለት ክምሰል ደመረቱ ተ ሸርሕ ለጸንሐት። ኢራን በርናምጅ ነወዊ እግል ተአብጥር ምን ፈረንሳ ለትቀደመት እተ ሊከ ነክረተ። እሊ ሸርሕ ላለ ወዚር ካርጅየት ፈረንሳ ጂን ሊድሪያን ዲብ ዮም 5 ማርስ ዲብ መዲነት ጠህራን ምስል ርኢስ ሐሰን ሩሓኒ ወብዕዳም ውቁላም ሰብ ሰልጠት ኢራን እተ ወደዩ ልቃእ ቱ። አሜሪካ በርናምጃት ኒክለስ ኢራን በከስስ ዲብ ሰነት 2015 ለትባጽሐት እትፋቅየት አስክ ኢሐሸመት ዐዱ በርናምጅ ነወዊ ክምሰል ኢተአበጥር ርኢስ ሩሓኒ እተ ልቃእ ሸርሐ። ድወል ምውዳቅ ጸሓይ ለእትፋቅየት እት ቀባሀ ልትረአያ ክምሰል ሀለያ እንደ ሐበረ ወዚር ካርጅየት ኢራን መሐመድ ጀቫድ ሸሪፍ እብ ጀህቱ ድዕፍ ለአማመ በርናምጅ ነወዊ ኢራን እበ ፋይሐ ገበይ እግል ለአተላሌ ክምሰልቱመ አፍሀመ። ፈረንሳ ዲብ ሰብማሪን ለልዳሌ 6000 ኪሎ ሜትር እግል ልትሞጣዕ ለቀድር ሚሳይል ክምሰል በ፣ ኢራን ላኪን 2000 ኪሎ ሜትር ለልትሞጣዕ ሌጠ ክምሰል በ መተቅብለት እት ለሐብሮ፣ በርናምጅ ነወዊ ኢራን እግል ልብጠር ጨቀጥ እግል ቲደ ክምሰል ኢወጅብ ለአፍህመው። ርኢስ ውዘራእ እስራኤል ቢንያሚን ነተንያሁ ዲብ አሜሪካ ናይ ሽቅል ጀውለቱ እግል ሊዴ ዲብ ዮም 5 ማርስ ዋሽንግተን ዲሲ አታ። ህቱ ምስል ርኢስ ዶናልድ ትራምፕ እንደ አምሐበራ እብ ሰበት በርናምጅ ነወዊ ኢራን፣ መጋዐዝ ሰፋረት አሜሪካ ዲብ አልቁድስ ወብዕድ ጋራት እበ ሀድጋ። ርኢስ ውዘራእ ነተንያሁ ሰፋረት አሜሪካ ምን መዲነት ተልአቪቭ ዲብ መዲነት አልቁድስ እግል ትግዐዝ ገብእ ለሀለ ወራታት ሐመደ። ርኢስ ትራምፕ አልቁድስ ክም ዓሲመት እስራኤል እግል ትግባእ ዲባ ለእክድ ሰነድ ፈረመቱ ምን ብዝሓም ጀሃት መቃወመት ክምሰል ሳደፈቱ ልትአመር። ሐይሳም ወሐይሳት ዴፈትነ እግለ ሰዓት እለ ዱሉይ ለዐለ አክባር እትለ ታም ሀለ ምስለ ንሐድገኩም። ደሐን አስምዑ።